ཡ་དེ་ནང་གི་ནང་ལུ་ཨ་ནི་ཟངས་མདོག་དཔལ་རི་ག་ཚོགས་འཁོར་བསྐོར་སྦེ་སྡོད་ཡོད་གི་ན་ཚོགས་འཁོར་བསྐོར་སྦེ་ག་དེ་ནང་ལུ་བདེ་ཆེན་དང་འདྲེས་ནི་ཚོགས་འཁོར་བསྐོར་སྦེ་སྡོད་ཡོད་ག་མཐོང་གནང་གི་ལགས་ཞུ་ནི་ཅིག་ན། ཡ་ད་ཞུ་ཚོགས་འཁོར་དཀོན་མཆོག་སྤྱི་བདེ་ག་བཅའ་སྒྲིག་ཨ་ནི་ནང་མ་ལུ་ན་ཞུ་ནི་ཅིག་དཀོན་མཆོག་སྤྱི་བདེ་ག་བཅའ་སྒྲིག་གུ་རུ་རིན་པོ་ཆེ་རྒྱལ་པོ་ཁྲི་སྲོང་ལྡེ་བཙན་ཟེར་གི་ཡོད་ལགས། ནི་འོ་དོ་བ་ཤོར་ད་ཟངས་མདོག་དཔལ་རི་ག་བཀའ་འགྱུར་ནང་རྟེན་བཀའ་འགྱུར་སིང་མ་གཤེགས་པ་གི་ལགས་ཞུ་ནི་ཅིག་སིང་མ། ལུགས་ད་སྦྱིན་བདག་པ་གིས་ཕུལ་བ་ནི་དེ་ནང་གདན་འདྲེན་ཞུ་ན་ཟངས་མདོག་དཔལ་རི་ནང་ག་ནི་ཡོད་ལགས། ད་མི་སེར་པ་ཆོ་དབང་ཞུ་ན་ནི་ཡོད་ལགས་ཞུ་ནི་ཅིག། སློབ་གྲྭ་ཁག་གི་ད་ཐམས་ཅད་ལ་ར་ད་མི་ལ་ལྷ་བབས་དུས་ཆེན་དང་འབྲེལ་ཏེ་ད་སྐུ་གཟུགས་བཟང་པོ་ཞུ་ད་ལགས། ད་ཧོང་གི་ད་གནས་སྟངས་ཐོག་ཚུད་པའི་བྱ་བ་ཚུད་པ་ནི་ཆོས་ནང་པ་མེད་དུས་ཆེན་ཨ་མའི་གི་དྲིན་ལན་ཞུ་དོ་ན་ཅོ། ཨ་མའི་དྲིན་ལན་ཞུ་དོ་ན་ལ་གསུམ་ཆོས་ནང་པ་ཞུ་མི་ཡོད་ལགས། ནང་མོ་ཧི་ནེ་བེ་ད་ཉེ་རེ་བི་ཡུལ་ན་བསྟན་པ་འདི་མ་ཞུ་ནི་ཉན་མོ་རྒྱལ་པོ་གཟུགས་ཅན་སྙིང་པོ་བུ་ཧན་ད་ཐུགས་ཆོས་ཟེར་ཡ་ད་བསྟན་པ་འདི་མ་ཞུ་ད་ཐུགས་ཞུ་ད་བསྟན་པ་འདི་ད་དེ་ཇོ་ནུ་ཅིག་གི་ཨའོ་ཇོ་པམ་ཞུ་ཟེར་ཉེ་རེ་གི་ཤཱ་རིའི་བུ་གི་གི་ད་སྔོན་ཆད་གཟིགས་མོ་གོ་ཞུ་ད་བསྟན་པ་ས་ཆ་ནི་ལྷའི་ནང་ཞུ་གསུང་མོ་གོ་ཟེར། ད་བུ་ཏོ་བུ་མེ་ར་ད་ལྷའི་ནང་ཞུ་ད་ཡོད་ན་ཤུ་རུ་ཅིག་གི་ན་བ་ཟེར་ཤུ་རུ་ག་ཞུ་མོང་གལ་གྱི་བུ་ཇོན་པ་ཡིན་སྔོན་ཆད་གི་ཁ་ཇོན་པམ་ཞུ་རུ། ཇོ་མོ་གོ་ཟླ་བ་དགུ་པའི་གི་ས་པ་ཆང་ན་བྱོན། ཟླ་བ་དགུ་པའི་གི་ས་པ་ཆང་ན་བྱོན་ཟེར་བའི་ཆུ་མོ་གོ་སྟོན་པ་ས་ནས་ཕར་ད་ང་ར་གི་ཡོད་དེ། ཤེས་ག་ཤེས་ས་ཨ་བ་ར། ཤེས་ལེ་ཤེས་མོ་གོ་ཟླ་བ་དགུ་པའི་གི་ས་པ་ཆང་ན་ཡོད་ཤུ་རུ་ག་མོ་ཤེས་ག་ཤེས་ཟེར་བའི་ད་རྒྱ་གཉིས་ཀ་ཉེ་བའི་ང་མོ་ར་གི་ཡོད་དེ། ཡུལ་ན་ར་གི་ཡོད་དེ། ཤེས་ཤེས་སོ་མོ་ན། དེ་ནས་རྒྱ་གཉིས་གོང་22། ཟླ་བ་དགུ་པའི་གི་22ག་དེ་ན་ཁ་ཡི་མོ་ཟེར། ཁ་ཡི་ཁ་ཡི་ཟོན་ག་ཐ་བའི་དེ་མི་ལ་བྱོན་པ་བས་ཡ་ཇོ་མོ་གོ་ལྷ་ཚངས་པ་དང་བརྒྱ་བྱིན་དང་འཁོར་དང་བཅས་པ་བོ་དེ་ད་མི་ལ་བྱོན་མ་མི་མཆོད་པ་ནི་ཡ་ད་ཐམས་ཅད་དེ་མ་རང་ཡོད་ནི་ད་ད་མཆོད་པ་ཕུལ་དུས་ཚོད་དམ་ཁྱད་པར་ཅན་དགོས་པའི་ནི་ཞུ་མེད་ན་ཡོ་ཨ་མ་ན་ཆོས་གསུང་ཨ་མའི་འཁོར་དང་བཅས་པ་ན་དྲིན་ལན་འབྱོར་ཟེར་བའི་ཆོས་གསུང་ཟེར་བའི་བླ་གསུང་ཆོས་གསུང་ཟེར་བའི་ཐམས་ཅད་ཡི་གོ་ནི་ད་ང་རེ་གི་འབྱོར་ད་ཐར་པའི་ས་མིན་ད་ཐེབས་ཐེབས་ཟེར་བའི་ད་སྟོན་པ་སངས་རྒྱས་ནི་ལོག་སི་མི་ཡུལ་བྱོན་པའི་གི་དུས་ཚོད་དམ་མེན་ནི་ཞུ་མེད་ན་འུ་ག་ཅི་བུ་སི་གི་ད་དུས་ཚོད་ཁྱད་པར་ཅན། ལྷ་བབས་དུས་ཆེན་མོ་གོ་མེན་ཅོ། གོ་ཅི་བུ་སི་གི་ད་ད་འབྲུག་རྒྱལ་ཁབ། བོད་རྒྱ་གར་ཨ་འུ་ཡང་སྲིད་མི་ནང་ལ་ཆོ། དམ་དུས་བཟང་ག་ན་ཤ་ཉེ་རེ་ཀ་མི་ཏི་བུ་ཤ་ཆ་ས་ཤ་རང་ཉང་ད་ཏེ་ཐུང་ཤ་རང་ཀོ་ར་ཏེ་ཐུང་ཤ་རང་མ་ཎི་ཏེ་རང་ཤ་རང་ཐམས་ཅད་གནམ་མེད་ས་མེད་དགེ་བ་དུང་ཕྱུར་ཕན་པ་གནམ་མེད་ས་མེད་ན་ཞུ་གི་མེད།